ଆଗୋ ଶୁଣ ଶୁଣ ସେ ଦିନର କଥା। ହେ, ହେ, ସେ ଦିନଟା ତ ଶୁଣବା ଲାଗି ଆମେ ଚାହୁଁଛୁ। ବାବରେ, ଆଗୋ ଶୁଣ ଶୁଣ ହେ ଅଶୋକ ବନର କଥା ଗୋ ମୋର ରସଲତା। ହେ। ହେ ଶୁଣ ଶୁଣ, ଶୁଣ ଶୁଣ ସେ ଦିନର କଥା। ଆହା। ଆଜ୍ଞାଙ୍କର ପ୍ରଶ୍ନ ଥିଲା। ହେ। ତାପରେ ଆମର ଦୂତୀ ବି ପ୍ରଶ୍ନଟା କରିଛନ୍। ସୀତା ଦେବୀ ଅଶୋକ ବନରେ ଲଙ୍କାରେ କେତେ ଦିନ ରହିଥିଲେ? ରହିଥିଲେ। ନାହେଲେ ଡ୍ରେସ ଖୋଲାମାର। ଆଜ୍ଞା, ଅଛ ତ? ଆରେ, ଏ ଶୁଣ ଶୁଣ ସେ ଦିନର କଥା। ଏ ଶୁଣ ଶୁଣ ସେ ଦିନର କଥା। ଦୂତୀ ରସଲତା, ରସଲତା, ରସଲତା। ଏ ଶୁଣ ଶୁଣ ସେ ଦିନର କଥା। ହେ ଶୁଣ ଶୁଣ ଲଙ୍କା ଗଡ଼ର କଥା। ହେ ରସଲତା, ରସଲତା, ରସଲତା। ବେଲେ ବୋଲବା, ଫେର୍ ଆଜି ରାତି ହେନ୍ତା କରିଦେମା, କାଣା ଅଛି? ବାବରେ, ଆଗୋ ପିତୃ ସତ୍ୟ ପାଳି ଧନ। ଏ ପଞ୍ଚବଟୀ କଲୁ ଗମନ, ପଞ୍ଚବଟୀ କଲୁ ଗମନ। ଏ ପିତୃ ସତ୍ୟ ପାଳି ଧନ। ଆଗୋ ପଞ୍ଚବଟୀ କଲୁ ଗମନ, ପଞ୍ଚବଟୀ କଲୁ ଗମନ। ହେ ଲକ୍ଷ୍ମଣ ସଙ୍ଗରେ ଥିଲେ ସୀତା, ହେ ଲକ୍ଷ୍ମଣ ସଙ୍ଗରେ ତିନି ସୀତା, ହେ ଗୋ ରସଲତା, ରସଲତା, ରସଲତା। ଶୁଣ ଶୁଣ ରାମାୟଣର କଥା। ହେ ଶୁଣ ଶୁଣ ରାମାୟଣର କଥା, ହେ ଗୋ ରସଲତା, ରସଲତା, ଶୁଣ ଦୂତିକା। ଦିଲୀପ, ଯେତେବେଳେ ପିତୃ ସତ୍ୟ ପାଳବା ଲାଗି ଭାବରେ ରାମ ଲକ୍ଷ୍ମଣ ସୀତା ଦେବୀ ଯାଇକରି ପଞ୍ଚବଟୀ ବନରେ ପ୍ରବେଶ କରିଦେଲେ, ସେ ପଞ୍ଚବଟୀ ବନକେ ସର୍ବପ୍ରଥମରେ କିଏ ପ୍ରବେଶ କରିଥିଲା? ବାବରେ, ସେଇ ପଞ୍ଚବଟୀ ବନକେ ପ୍ରବେଶ କରିଥିଲେ ସୂର୍ପନେଖା। ରାମଚନ୍ଦ୍ର ଭଗବାନ ଜାନି ପାରିଲେ, ଅନ୍ତର୍ଯ୍ୟାମୀ ପୁରୁଷ, ଯେ ମୋର ପ୍ରତି ବିପଦ ମାଡ଼ି ଆସଲାନ। ସୀତା ଦେବୀ, ତମେ ଟିକେ ଧୈର୍ଯ୍ୟ ଧର, ସଜାଗ ହେଇଯାଅ ବୋଇଲେ। କାଁ ହେଲା ଯେ ପ୍ରଭୁ ଯେତେବେଲେ କେ ବୋଲିଛନ୍, ସପ୍ତ ରାଣ୍ଡେଣಂ ସପ୍ତ କାଣ୍ଡେଣಂ ସପ୍ତ ରାମାୟଣಂ କାଣ୍ଡಂ ଗଠିତ। ସପ୍ତ ରାଣ୍ଡେଣಂ ସପ୍ତ କାଣ୍ଡେଣಂ ସପ୍ତ ରାମାୟଣಂ କାଣ୍ଡಂ ଗଠିତ। ସାତଟା ରାଣ୍ଡକୁ ସାତଟା କାଣ୍ଡ ହେଇଛେ ଗୋ ସୀତା ଦେବୀ। ଆର୍ ବର୍ତ୍ତମାନ ଆସିଗଲା ସୂର୍ପନେଖା ରାଣ୍ଡ, ସେ ରାଣ୍ଡ ଲାଗି ଆଜି ଲଙ୍କା କାଣ୍ଡ ଆରମ୍ଭ ହବା। ସଜାଗ ହେଇଯାଅ। ସେ ସମୟରେ ସୀତା ଦେବୀ କାଁ କଲେ? ଠିକ କହୁଛନ୍ ମୋର ପ୍ରଭୁ, ଠିକ କହୁଛନ୍ ମୋର ଭଗବାନ ବୋଇଲେ। ଆର୍ ତିନଟା ରୂପ ହେଇଗଲେ ସୀତା ଦେବୀ। ତିନଟା ରୂପ ହେଇଗଲେ? ତିନଟା ରୂପ ହେଇଗଲେ। କାଏଁ କାଏଁ ରୂପ ହେଲେ? କେନ୍ କେନ୍ ରୂପ ହେଲେ ବାବୁ ଜାନିଛୁ? ବାବୁରେ, ଆଗ ସେ ପଞ୍ଚବଟୀ ବନେ ଜାନ। ଏ ହୋଇଥିଲେ ତିନି ବର୍ଣ୍ଣ, ହୋଇଥିଲେ ତିନି ବର୍ଣ୍ଣ। ଏ ପଞ୍ଚବଟୀ ବନେ ଜାନ। ଏ ହୋଇଥିଲେ ତିନି ବର୍ଣ୍ଣ ଗୋ, ହୋଇଥିଲେ ତିନି ବର୍ଣ୍ଣ। 17 ଯତମ ତିନି ସୀତା। ଏ 17 ଯତମ ତିନି ସୀତା। ଏ ଗୋ ରସଲତା, ରସଲତା, ରସଲତା। ଏ ଶୁଣ ଶୁଣ ସେ ଦିନର କଥା। ଏ ଶୁଣ ଶୁଣ ରାମାୟଣ କଥା। ଏ ଗୋ ରସଲତା। ରସଲତା, ମୋର ଦୂତିକା, ଆଗୋ ଦୂତିକା। ବାବରେ, ତିନଟା ସୀତା ହେଇଗଲେ। ସେ ସୀତା ମାନେ କିଏ କିଏ? ସତ ଏବଂ ରଜ, ତମ ଗୁଣୀ ସୀତା ହେଇଗଲେ ବାବରେ। ସେ ସୀତା ମାନେ କେନ୍ କେନ୍ ରହିଲେ, ତାଙ୍କର କାମ ମାନ କାଣା କାଣା ହେଲା? ଆଗୋ ସତ ସୀତା ଗୋ ଅଗ୍ନିରେ, ରଜ ସୀତା ମଙ୍ଗରେ, ରଜ ସୀତା ମଙ୍ଗରେ। ଏ ସତ ସୀତା ଗୋ ଅଗ୍ନିରେ, ରଜ ସୀତା ମଙ୍ଗରେ, ରଜ ସୀତା ମଙ୍ଗରେ। ହେ କୁଟୀରରେ ତମ ଗୁଣୀ ସୀତା, ହେ କୁଟୀରରେ ତମ ଗୁଣୀ ସୀତା, ହେ ଗୋ ରସଲତା, ରସଲତା, ରସଲତା। ହେ ମୋହନ କାନ୍ଦେଇ ତୁଇ ଶୁଣୁଥା। ଶୁଣୁଛେ। ହେ ମୋହନ କାନ୍ଦେଇ ତୁଇ ଶୁଣୁଥା। ହେ ଗୋ ରସଲତା, ରସଲତା, ରସଲତା। ବାବରେ ଦିଲୀପ, ସତ ସୀତା ଯାଇକରି ଅଗ୍ନିରେ ରହେଲେ, ରଜ ସୀତା ରାମଙ୍କର ବାମ ବାହୁରେ ଶକ୍ତି ସ୍ୱରୂପରେ ରହେଲେ, ଆର୍ ତମ ଗୁଣୀ ସୀତା କୁଟୀରରେ ଥିଲେ ବା। ଯେନ୍ଟା କି ରାବଣ ଚୁରେଇକରି ନେଇଥିଲା। ବାବରେ, ଯେନ୍ଟା କି ମାୟା ସୀତା କୁହାଯାଏସି। ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ବାବରେ, ଲଙ୍କାରେ କେତେ ଦିନ ରହିଥିଲେ ସୀତା ଦେବୀ? ବାବରେ, ସେ କଥା ଟିକେ ବୁଝେଇକରି କହେବାକେ ପଡ଼ବା। ଆଗୋ ସେ ପଞ୍ଚବଟୀ ବନେ 2 ବର୍ଷ। ଏ ଶୁଣ ଆଗୋ ନାରୀ ସବୁ, ଶୁଣ ଆଗୋ ନାରୀ ଏ ପଞ୍ଚବନେ 2 ବର୍ଷ, ଏ ଶୁଣ ଆଗୋ ନାରୀ ସବୁ, ଶୁଣ ଆଗୋ ନାରୀ। ବାବରେ, ପଞ୍ଚବଟୀ ବନରେ ବାବରେ 2 ବର୍ଷ ରହିଥିଲେ। ବାବରେ। ସଖା ହୋ, ବାବରେ, ରାମଚନ୍ଦ୍ର ଭଗବାନ ବାବରେ 2 ବର୍ଷ ରହିଥିଲେ କେନେ? ପଞ୍ଚବଟୀ ବନରେ, ଦଣ୍ଡକାରଣ୍ୟ ଯେନ୍ଟା କହେସନ୍। ବାବରେ, ଆଗୋ ପଞ୍ଚବଟୀ ବନେ 2 ବର୍ଷ। ଏ ଶୁଣ ଆଗୋ ନାରୀ ସବୁ, ଶୁଣ ଆଗୋ ନାରୀ। ଏବେ କହୁଛି ଲଙ୍କା ଗଡ଼ର କଥା। ଏବେ କହୁଛି ଲଙ୍କାର କଥା। ଏ ଗୋ ରସଲତା, ରସଲତା, ରସଲତା। ଏ ଶୁଣ ଶୁଣ ରାମାୟଣର କଥା। ଏ ଶୁଣ ଶୁଣ ପଚାରିବାର କଥା। ଏ ଗୋ ରସଲତା, ରସଲତା, ରସଲତା। ବାବରେ, ଆଗୋ ସେ ଅଶୋକ ବନରେ ଜାନ, ଏ 12 ବର୍ଷ ଥିଲେ ଗୋ ଧନ ଗୋ, 12 ବର୍ଷ ଥିଲେ ଗୋ ଧନ। ଏ ଅଶୋକ ବନରେ ଜାନ, ଏ 12 ବର୍ଷ ଥିଲେ ଗୋ ଧନ ବର୍ଷ ଥିଲେ ଗୋ ଧନ। ବାବୁରେ, ଇଟା କେନର କଥା? ଇଟା କୃତିବାସ ରାମାୟଣର କଥା। ବାବୁରେ, ସୀତା ଦେବୀ ଲଙ୍କା ଗଳରେ ଅଶୋକ ବନରେ 12 ବର୍ଷ ପର୍ଯ୍ୟନ୍ତ ବାବୁରେ ବିତେଇଥିଲେ। ଇଟା କେନ୍ ଜାଗାରେ ଅଛେ? ଆଗୋ ଇଟା କୃତିବାସ ରାମାୟଣର କଥା। ହେ ଲେଖିଛନ୍ ହେ ବଜରଙ୍ଗୀ। ବାବୁରେ, ଇଟା ଅତି ସୁନ୍ଦର ଭାବରେ କିଏ ଲେଖିଛନ୍? ଏ ବାବୁରେ, ଗୁରୁ ଶ୍ରୀ ଯେ ଦଣ୍ଡରତ୍ନ ଦଣ୍ଡ ମହର୍ଷି। ଇଟା ଲେଖିଛନ୍ ବିପିନ ବଜରଙ୍ଗୀ ରେ ବେଟା। ହାୟ, ହାୟ। ଇଟା ଲେଖିଛନ୍ ବିପିନ ବଜରଙ୍ଗୀ ରେ ବେଟା ଗୋ ମୋର ରସଲତା। ଏ ଶୁଣ, ଶୁଣ, ସେ ଦିନର କଥା। ଏ ହେଲା କି ନାଇଁ କହ ଗୋ ଦୂତିକା? ଏ ହେଲା କି ନାଇଁ କହ ଗୋ ଦୂତିକା? ହେ ମୋର ରସଲତା, ରସଲତା, ରସଲତା। ଏ ଶୁଣ, ଶୁଣ, ସେ ଦିନର କଥା। ହଁ, ଡାକା। ଯେନ୍ ପ୍ରଶ୍ନ ପଚରାଇଥିଲେ ତମର ମନୁ ସେ ଲାଗି ନାଇଁ ପଚରା। କୃତ୍ତିବାସ ରାମାୟଣ ଦେଖବେ, ସେ ଜାଗାରେ ଆଜ୍ଞା ପାଇଯିବେ କଥା। ହେଲା କାଁ ଗୋ ଗୁସାଇ? ଫେର୍ କାଁ ରହେଲା ଏଟା? ହେଇଥିବା, ହେଇଥିବା ଆଜ୍ଞା। କେନ୍ ବହିର କେନ୍ କଥା, ଆପଣ ଆର୍ କେନ୍ ବହିରେ ବି ଦେଖିଥିବେ, ତ ମୁଇଁ ଏଟା କିଛି ଗ୍ୟାରେଣ୍ଟି ଦେଇ ନାଇଁ ପାରେ।